ဒီနေ့ကကိုကိုငါနဲ့ပြည်တဲ့နေ့လေးအချိန်တွေရမြန်လိုက်တာဗျာကျွန်တော်လေးအခုတတိအထီးချက်နေတော့မှာပဲကိုကိုရဒီနေ့တကယ်ပြောရမှာဗျာနောက်ဘယ်လိုပြောစရာရှိပြောလေပဲတာဆယ်တန်းကိုမကောင်းကောင်းနဲ့အောင်ခဲ့ဘူးဒါပေမဲ့တက်ကလေးနဲ့ဆက်မတက်တာတောင်းဆိုတဲ့အတိုင်းပကြီးတန်းန်းချောင်းတက်ချင်တယ်ဆိုလို့ဒီလိုခွင့်ပြုခဲ့ပြီအချိန်လေးဒါတစ်နှစ်ပြီးတစ်နှစ်ပြောင်းလာတယ်တာဘာမှပြောင်းလဲမှုတည်းမရှိဘူးဖြစ်ပြီးလို့ညီတော်ကဘာလို့ဆုံးလာလဲသားတခြားလူတွေလို့တားရဲ့အပေါင်းအသင်းတငယ်ချင်းတွေလို့ချစ်သူခင်တွေမရှိဘူးလေ။သားရဲ့စိတ်နေချင်းတွေပါ။အဲမဲ့သားရဲ့သားရွယ်ကချစ်သူရှိစားတွေပဲရှိတယ်လေသားရဲ့။သားမမရှာတတ်တာမင်းမမေ့တည်တာပေါ့။အားကြောင့်လေဟိုသားဖေဖေရဲ့တငယ်ချင်းအန်ကဦးစိုးဝင်းကသားတည်တာပါ။တည်ပါရဲ့။အဲ့ဒီဦးစိုးဝင်းရဲ့သမီးလေးမှန်မဲကိုသားမမေ့ไอ้ที่เรามันไม่มาเลยกูมันแม้อ่ะต้าเลยเว้ยยอกทีนี้จ้องพี่รู้อ่ะต้าเอาเองมันแม้เนี่ยแท้ๆไปจ้ะพี่รู้จริงอ่ะอตวินทีอสินทีสรอต้าตัวปูก้องน่ะกูลงแล้วเสร็จแล้วต้าเนี่ยซีเสร็จไปทาดีกว่าเนี่ยต้าต้องเอาตัวพี่มีรู้ตื่นออกมาทีนี้รู้ตาซีเสร็จไล่ป่ะตอนนั้นเนี่ยจะไม่ใช่ป่ะดีจ้ะเนาะแล้วสุพี่รู้ซ่าไล่တော့ဘာကြောင့်မင်းတို့နဲ့မြည်စီရမလဲ။ Andy A. ဟဲ့တူတူလာသမီးလား။ဟုတ်။အဲ့နခါစက်လား။ဟာအေးကျေးဇူးပဲ။ဟဲ့တူတူ။နင်ဗကြီးတောင်းဆိုင်လား။ဟာမင်းနဲ့လေ။นี่มีหูล่ะนี่ซะบ่เนี่ยบัจจีเจ้าเนี่ยเล่นมานามเลยเว้ยเนี่ยบ่รู้ลาเมียเนี่ยอ๋อตาแหละตูแล้วติจิโนดูโลไปเมียจีอ่ะบ่ตะมี้อันนี้ใจตอนเนี่ยไล่มาเนาะย่าอันนี้ตะมี้ดีใต้ไม่ท้าเลยไล่มาแม่นี่มาแม่ลาอยู่ไล่ต่อเอ๊ะๆเจ๊ซุแล้วเนาะตะมี้เอาไล่ป่าวเอ๊ะตาแหละเว้ยตุ๊ดๆกูสู้บ่ไม่รู้สึกอ้าก็ไม่เปล่าล่ะแหละไอ้เมย์มาเลยกูสึกอ้าดิกูดีสึกอ้าห่มกูอ้าดิมาเจอจนไม่เปล่าล่ะตาเลยโอ้ยเนี่ยโดติดีด้วยตาหมองต้วยติเนี่ยปูซ้องเว้ยตะอูดีดอตะมีเลยบ่ไม้ๆด้วยสิสะมงคลบวยอสีเซนมาจ้วยออกลาได้ดูจีนเนี่ยဘာများပြောကြင်ကြပါလိမ့်မယ်ခင်ဗျာ။ဟိုကျွန်တော်တခုတောင်းဖို့ခြင်းပါလေ။အော်ပြောပါပြောပါ။အဓိကပြောချင်တာမိုင်မိုင်ကိုပါ။မိုင်မိုင်ကငွေတော့လို့ပို့တော့ဦးလေ။ငွေတော့ဆိုနှစ်ရှိတွဲလောင်းလေးနဲ့အခုလို့နှခမ်းလေးလေးပါလေးဆူလာလိုက်တော့အရန်လာလာလေးလို့ပြောတာပါ။တာဟုတ်စီလားမမေပြစိတ်တောင်ပြူလာပဲသိမှုကြောင့်ပြူပါဦးမေရဲ့ဒီနောက်ချောလာတဲ့မိငယ်တယောက်နဲ့စီစံမှာဘာဘကညင်းစရာလားလို့ဒါပေမဲ့တခုတော့တောင်းဆိုချင်ပါတယ်ဘာနဲ့တောင်းဆိုမှာလဲကျွန်တော်နဲ့မိုင်မိုင်เนี่ย
ငယ်တော့ပဲရည်တည်လာကြတာလေအခုလိုရွေရောက်လာတော့ကိုစီကိုစီပညာသင်နေရတော့တွေ့ခင်ရမရှိခဲ့ဘူးအဲ့တော့ကျွန်တော်လည်းပုံပြီးရည်နေသွားအောင်မချခဏတွေ့ခင်ပြပါလို့ကျွန်တော်တောင်းဆိုချင်ပါတယ်တားလေဗျာဒါများတောင်းဆိုစရာလားအဖေကခွင့်ပြုတယ်ပါဟုတ်လားနော်မမရောတူတူလူကြီးရွှေရှင်ပါဖြစ်ကဲအဲ့ဒါဆိုလို့ရှိရင်ဦးတင်လင်းတို့ဇနီးမောင်နှံနှစ်ဦးကနေပြီးတော့စစ်ဆက်မင်္ဂလာလက်စွပ်ကလေးကိုချိမြင့်ပေးပါဦးခင်ဗျာ我的那把我的东西他那我听他写的时候有没有这样的好啊你第一次从小不要这样的你班长你要不去学你的时候拿来打那么那不老爸了呀那也要放出来的阿玛罗巴那叫你放下去打吧你怎么你那我爹的来家里的时候你那管他叫什么你要找哪一个？找妈妈啊！俺娘家不找妈妈。找吧，你好了。给吧，羡慕你吧嘞！你哪一个找没找没？给叫。徐龙哈，俺三人派的给三人派的不要，变成你也算你对了。那没对呀嘞。俺三人派不着，是木马，等娘的苦困难嘞，俺多得钱嘞，等你老家嘛，好不嘛？哎呦。俺爱等了，那么多钱。他对对穷人还要嘛哈？哎呦，你看爱点到得钱的时候多好嘛！你那俺娘现在查查说，你要吵到老女流血，那太老嘛嘞，我可不要困住娘亲。哎呦，你看爱点到多路家哦，你别别那么牛了，玩肉不要没说的多好。啊，这一种在穷人嘛哈，你要嘛可能比五十流血咯，俺听妈问你们，爱点到俺那都来嘛吧？啊，你那没好地方吧？我你两个人在车铺住，你也话他们呢，你也故意故意送了也没说，那么好丢呢？哎呦，你啊！你没法儿，你没法儿哟！你找那姑娘干啥去？嗯，嗯，找咩？在车铺查哦。你来哈，我烧了老农家里嘛，在车里，你明天去打吧。你看宝妈他那母亲地方了。大妹，你妈都不变都不样了。啥来着？你啥来拍婆嘛？阿我们从九寨方面出来的。嗯，非常好，九寨的。你都没有为这大龙奶奶干的，不忙奶奶上家门呢。嗯，弟弟。大龙奶奶，妈妈的骨头没有奶奶娘多了，这骨头我没见过，太难了。阿强。ပြီးတော့ဘောရကတော့တမ်းမတားခြင်းဆိုလို့ရှိရင်ဉာဏ်လုံးလွတ်ထလာလက်ထပ်ပြီးလို့ရှိရင်အနေနာကိုဒါထုတ်လိုက်ပြရတယ်တနည်းလည်းကတနည်းဆိုတဲ့တိုင်းကလည်းဝေးနေတဲ့အိမ်ပါပါဒါလည်းချိန်ကာလဆိုတာတနည်းမပြောနဲ့တလအတွင်းမှာအများကြီးကြောင်းနေသွားတယ်တလည်းကများစစ်စစ်ထားတာပါပြီးတော့ဒါတို့ရောင်းတယ်သားတို့ချင်းယုံကြည်မှုရှိကြတယ်ဆိုတော့ဘောကောင်းပါလား။ဟင်။နောက်ဒီမဆောက်လို့ပြီလား။
ဟုတ်တယ်မေနေကအားလုံးကြိုစားပြီးရှင်ပြင်းနေတော့ဒါဆောင်မဲ့တက်စားတော့မယ်ဟင်းရှင်ပြင်းနေတယ်ဆိုလို့ရှိရင်ပကြီးလေးထိုင်ဆွဲမြင်တယ်အောင်နော်ခြံနဲ့ရှင်ပြင်းတယ်လေးပါတော့ရှောက်ပါတော့เสียจบไปล่ะไอ้สิถ้าบาไปเลยนะมันมันมันผิดบ่ไปไอ้บาไกซ่าชื่อเลยไปนะบามาไม่ผิดสุเลยมันมูบวยนี่จ่าล่ะเองเนี่ยวะเนาะโอเคบาไปพี่มาปูราเปลี่ยนตองหยังบ่เป็นไหนโหงาหยังมูหยังฮ่าผิดเด้บ่กว่าบ่เป็นหลอบ่ผิดตูอ่ะข้าหยังตีท่าดาเว้ยฮ่าจะตะดาเว้ยกว่าลั่นช่องบ่ทั่วมีเนาะก้าวมาเนี่ยได้ใจเปียนเลยมันผิดป่ะอ๋อเพียงไอ้ดอกจิโอมันจะมาซวยน้องตาตาอย่าพี่ก้าวเลยก้าวก้าวเลยพี่เอ๊ะอะโซไอ้ดอกเนาะမမမီဦးဆိုပြီးတော့မလိန်နဲ့တော့ဘာမှလည်းမဆက်လို့အာခမင်းစိတ်ထဲမှာဆေးရောက်နေတယ်ဆိုတော့ကျွန်တော်ဘလို့ယူလို့ရမှာလဲဗျအိမ်မှာပေါ့အခုမပါဘူးဆိုတော့ရောက်ဒီမှာငါလေးစားကြဖာချင်းညယူလေးအဲ့လိစကတ်ထဲမှာရှိရတိုက်ခန်းကိုမရရအောင်ရှာမနေပြန်ကြရင်ငါစီကိုမရောက်ရအောင်လာခဲ့ငါစီတွေပဲယူခဲ့နော်ပြောတဲ့အတိုင်းမဖြစ်ဘူးတစ်ခုခုလွဲချော်မယ်ဆိုရင်Thank you.
现在他了，妈的谁？好的，他都查给 S 的，时间了。好的。想起来了，都是由谁来来编了不完的？接受的是卡都考了目标，你哪来没对？你哪里敢不干？哪里敢不干？对，你爸还骗你啊呢？我放表还照相了，你多大年纪呗？你是啥子？你有故意不要兄弟啊？你是要接受的是教育吗？哎，你。你老不老不人家不要哈，你做到这种的事，表明白没哈？哎，不，我苦，你也没骗了嘞？没骗，那苦就叫滚蛋！哎，叫我装满钱呀！怕没人用嘞？好嘞，高皮你都快带好去了，那这种的事不要做了嘛？哎，这路这条路容易捏巴呀没哈？啊，路多那是小的重要的，那老外先上都骗了，你不要着急的。对吧？对吧？俺们有过年给了，过年给了给啥嘞？都要给啥嘛？不给嘞，不给嘞，那个过年给了。哎呀，哈！哎，老兵哦，你说我接受得了吗？你家妈妈好，如果也听得到你，你可以多带点。妈嘞，那如果他们来了？怎么都没拿的吧嘞？我那怎么一样老熟？没老熟也是啦，谁叫姑娘嘛？没忘记啊啦嘞，谁叫姑娘不忙活？给把台湾咖啡带来喏。都那过来来，路面不对了嘛？都说这个过关过来的，都说一些东西都了，都说都是些路边些出的啦。嗯，现在一些的地方哪能说嘞？现在嘛，新年先东西嘛做。今天嘛，东得包。哦，昨天你呀，地铁干嘛跳天你了啦？好的，跳天你啊。怎么路面也没得风？路面面嘞，半天有新闻嘞，
ข้าวหม้อตัวนี้ไม่ใช่โอ้เมียจะไม่ว่าเวลาพี่วินใส่นั่นลงไปแต่ใส่นั่นลงสู่รอไอ้ลูกตีตีใส่เนี่ยผู้เข้าไม่เท่นเนาะอันนี้ไม่นั่นไม่เอาลีดีเจ็บจ้ะลีดีอ๋อ เจ้าหน่อยแม่ตุ้ยเสร็จป่ะกาแฟเราก็มาอ๋อถ้าอยู่ล่ะพี่ไม่แม่นี่อ๋อนี่มาสิเนี่ยกาแฟกาแฟสูตรเราจะเอาเพียงเรามาบ่เนาะเอาจังบ่ชิ้นเสร็จนี่ลงมาไม่อ่ะโทรเลยจะใช้นี่สวยเอาไปกาแฟเนี่ยเชิญเข้ามาเลยจะเอาเพียงไม่พี่บ่ ลูกดาวมึงจ่ายกูดีเสียบ่ะเขาไม่เอาเองมาเช็ดแต่เราพ่อมึงไก่นะเนี่ยพูดอะไรไก่ไม่รู้สิอาจารย์ให้ฟงเราไก่ดีเสียบ่ะเช่นจะมาถึงบ้านเราฟงสักไม่เนี่ยดิบ้านเราฟงสักอะไรฉันว่าเขาจะย้ายลูกไปรีบย้ายลูกไปตัวฟงสักมาเลย เชี่ยมันเองเนี่ยบุ๋มเชี่ยจะมาพอดีอยากไปฟังเสียงเชี่ยจะมาเนี่ยรู้ปะตั้งมือมือชีลูกเนี่ยอืมขมิ้นตัวใหญ่เลยอ๋อตีจริงหรือไม่เอาตัวใหญ่หรือเราไม่สู้เสียงอะไรเนี่ยฉันว่าขมิ้นเอาเข่งจริงหรือวะเข่งไม่เอาเสียงมาเลยเนี่ยมาตีจ้าละ ก็ย่าเลยเนี่ยเออเราไม่ย้อนเลยดิเข้ามีชื่อจะมาอยู่ที่มาวุ้นโซ่ตั้งเงี้ยเพียงเพียงนั่งไปเลยก็ขึ้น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 ขึ
ไอ้มาที่ได้ไอ้ไฉ่บ่โอเคโอเคกูเปลี่ยนมาละเองแหวนพี่รอกาแฟตักมากาแฟตักมาบ่เปียจนดีใจเปลี่ยนเสียละโอเคจ้ะมาสิฮัลโหลตริยาบ่เปียป้องไก่โลตริยาโลป้องเสร็จแล้วไม่เปียวเนาะหึถ้าสมมุติไม่เปียวมาเลยดูโลเลยกูตึดเตะโดนแล้วရှင်แล้วด้วยอ่ะยังไปไม่ရှိดีเลยอ่ะหลอกเงินถ่ายตริยาเนี่ยเนาะติมีอยู่တော့ซีเล่บาเลยสิจิหึป้าสิมั้ยดิถ้าดูเลยได้ปุ๊บไปมาล่ะซอรี่บาရှင်ดูอ่ะเปลี่ยนไต้ถั่วเลยไม่ရှိเข้ามาเปียดาดูเลยกูซี้ตัวไม่เสียอ่ะอะกูพ้งเสร็จดาวอริยาโลพ้งเสร็จดาวไม่เผอรอไอ้เหรอมันแค่ไอ้เลยลาเจนโลพ้งเสร็จเดี๋ยวไปตบทาไล่ป่ะโอเคป่ะอ่าแต่แม้
အိမ်မှာအဲ့ခံစရာကော်ဖီရလွယ်ပြီးတခြားဘာမှမရှိဘူးနော်ရှားပါတယ်ဗျာကော်ဖီလည်းဖြစ်ပါတယ်ဒါဆိုရင်တော့ welcome ဒီလိုတင်ပါတယ်လေးပြောရကြတယ်လို့လားလေဒီပြောလေငါလေဒီမဟုတ်ဘူးတိတ်တဲ့ငါမိုင်မိုင်အော်အိုင်မိုင်မိုင်ဟိုငါလေးဟိုတငယ်ချင်းတယောက်နဲ့လွဲသွားလို့ညဘုံမှာငါနာမည်မပေါ်ဘူးလားအော်ပေါ်ပါလေဟာငါလေးမကြည့်မိလို့ညပြန်ထူရတန်ပြောနေတယ်လို့ပဲနော် sorry ပါဟာညမင်းပြန်မနားအားလားညနေငါနဲ့အေးစစစကားပြောချင်မနေ့ပြန်မနေ့ပိုင်းမှာငါမအောင်ဘူးမချီဆွဲစရာရှိသေးလို့အားဆိုလိုက်ပြီးတော့လေနေနာတော့နော်တူတာဒီတည်းတော့တို့ရတော့ဟေးတာဘယ်တော့လဲတာရေမွေးနေတဲ့ထောင်းလို့ဟေးလေရည်ရည်နေပါမလို့တငယ်ချင်းသားတငယ်ချင်းဆိုတာမမေ့တည်လားဟာမသိဘူးမေ့ရသားတငယ်ချင်းအစ်တလေဟောအဲ့ဒါဆိုရှင်မမေ့တွေ့အောင်ခေါ်လာခဲ့ပါလားသားရဲ့သူကဟိုလူများတိတ်ကြိုက်ဘူးမေ့ဒါမဲ့အမေခေါ်လာစေချင်သားခေါ်လာခဲ့မယ်လေသူလိုက်မယ်ဆိုရင်တော့အားခေါ်ခဲ့မှာပေါ့နောက်မေ့သားပါပြီသားရဲ့ဟင်ဒီနေ့မချင်ဆွဲတော့ဘူးလားဒီနေ့ဖို့တော့ဆက်ဖြစ်မှာမထင်ဘူးသားပြီဖေးသားကြီးမေ့သားကြီးရတာပျော်ရွှင်နေပါလားตาอูจีอ่ะทุซ่าเนี่ยเนาะตาค้ามาไอ้หลูเนี่ยตั่ตะจั่วๆไม่ได้หูป่าวตาอูนอกตุ่ยได้ตังค์เนี่ยเปียวตัดตะเนี่ยอยู่มาเลยบาผิดๆเลยพอတော့ตาไงเลยกูหลูเปียวๆชวนๆนี่ล่ะเมียจีนะเนี่ยเตยหึเมียเที่ยวแล้วกูหลูอาชีพี่ลงตรงเลยอ่ะไม่ไม่เพียงล่ะโทมิงเนี่ยว่าคาอัซิเดนต์ตะคูจ้ะโทมิตาซุตะคูโซชงเลยอ่ะโทมญาสิชื่อมาแล้วသူမိသားစုတစ်ခုလုံးတည်ဆုံအောင်မြင်ခဲ့ရတာအဲ့ဒီမြင်ကွင်းကိုအခုချိန်ထိပြေးလို့မရသေးဘူးအဲ့ဒီတရားတို့လူတွေကိုမခင်တော့တာဆောပါပဲတယောက်ထင်းနေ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 သားကြပါလားကိုကိုလိုချာစင်ကောင်းပါထားလိုက်ပါတရားရဟောင်းနေပါပြီဟိုကျွန်တော်လေးဗီဒီယိုတစ်ခုလောက်တော့ဆိုချင်တယ်ပြောကြည့်ဒီကျွန်တော်ဗီဒီယိုတွေတော်တင်တော့ဘုံမကောင်တယောက်ဖြစ်စင်နေ။ဒါကျွန်တော်ခွင့်ပြုပါလား။အဖေဘုံဆိုတာလူတယောက်အတွက်အချီမီရွေးရှိမီပေးနိုင်တဲ့သူဆိုလို့လားနော်။အဲ့လူကတန်းထားလိုက်တာနဲ့ဘယ်ချိန်မှဆိုသူ့အတွက်ရှိနေလူမျိုး။အဲ့လိုမျိုးသူ့လိုရှိရလို့ပေးနိုင်တယ်စိတ်ချပါလေလေဒီအတွက်ဆိုကျွန်တော်အမြဲတမ်းစတိုင်မဖြစ်စေရမှာပါ။အော်ဖြောင်းလေလေဒီကျွန်တော်ခွင့်ပြုမှာလာခွင့်ပြုမှာလာအေးလေတို့လည်းတယောက်တည်းနေလာကြပြီပြီးတော့ရှင်ရတို့အတွက်အဖို့မုံကောင်းတယောက်ဖြစ်မှာပါဒါဆိုရင်ဒီတိရေကိုကျွန်တော်အရှိမယုံလာလို့ရတယ်ပေါ့။ရပါတော့။ခုချင်းဆက်ပြီးတော့တို့ရဲ့အိမ်ကရှင်းတွေ့တခါမရှိဒါမရှိပါပဲရှင်။
ကျေးဇူးတင်ပါတယ်လေးလေးဒါဆိုလောလောဆယ်မှာတူကော်ဖီတစ်ခွက်တောက်ချင်တယ်ဆိုရင်အုံဖွားဆိုပြီးတော့ကော်ဖီတစ်ခွက်ကိုမဖတ်စမ်းနိုင်ပေမဲ့ခဏလေးပဲစောင့်လေးလေးတို့ကအခုချက်ချင်းကော်ဖီတစ်ခွက်ဖြော်ပေးမယ်โอเคဟာကြားမေမမရှိဖုန်းဆက်ပြွားရလားမဆက်ရဘူးမနေ့ကတောင်မမကပြောနေတယ်တားနဲ့သူနဲ့ဖုန်းမပြောဖြစ်တာတပတ်ရှိပြီဆိုဟုတ်တယ်မေသူကလည်းစိုင်းနေမှာတားလည်းမရှိဆွဲနေမှာဆိုတော့ဆက်ရတာပါအဲ့လိုဖြစ်တာမကောင်းဘူးတားရဲ့ကိုနဲ့ဆက်ဆက်ထားတဲ့မိန်းကလေးကိုတနေ့တစ်ခေါက်တော့ဖုန်းမမဆက်နိုင်အောင်စူးစမ်းရမယ်လေဟုတ်တားပကြီးဆွဲရရဲ့လိုက်မရှိဖုန်းဆက妈呀对对吧对对你刚才有风不在打打不了是不是那你说你们阿妈说你们在打吧你来的吗那你拿来吧你爱爱情讲了你刚才有风在打那你有的吗亲爱的天涯年的有啊你阿库我爱的那你的吗不是说你的啊အောင်ဆိုလို့ရှိရင်လုံးဆရာရှာလို့လေနောက်မှအေးစစ်မှငါစီဖန်ချလိုက်နော်အေးဒါပဲနော်โอเคအော်တဲ့တဲ့ဟင်ပြောလေငင်းတမျိုးပဲတစ်ခုခုဖြစ်နေတယ်လို့ပဲအာမောင်ဖြစ်ပါဦးခါငါဘာဖြစ်နေလို့လဲတစ်ခုခုတော့တစ်ခုခုပဲဟာအေးလေဘာတစ်ခုခုဖြစ်နေရလဲတော့ငါတို့မေးနေတယ်ထားပါဟာငါလည်းတည်တချာမပြောတော့ဘူးဒါပဲနော်။အင်းဒါ။ဟုတ်တာ那是困难不容易，开票吧，马路里的不容易，算你啊，你。好的，你。那困难嘛，把兄弟喊来的，也得帮你们算命的。这下白帮算命都是你来的，那算了，你帮我算命的呀。开好吧，别。阿叔奶奶，哎，朋友，那别忙了，再算了，喏。ပါပြီလို့လေလေတို့အဖွဲ့တွေရှင်အောင်မယ်ရှင်းစပီအခန်းနိုင်မှာမဟုတ်ဘူးအားကြောင့်ပြန်လိုက်ပြီဟုတ်ဒါဆိုကျွန်တော်ကိုရှော်ပေးမယ်လေအဖွဲ့ရှော်တယ်လို့လားဘိုးရှော်တယ်ရှာဘာလို့မရှော်တယ်မှာလဲရှော်စမ်းမရှိဘူးလည်းနဲ့ရှော်ကဲပြန်တော့နော်ဒါဆိုကျွန်တော်လည်းပြန်ဖယ်ရှင်းတာပြန်မှာလဲအေးရပဲချင်းဘူးလေကျွန်တော်အေးရနလို့ချင်းနာခဲ့ရမယ်ဆိုတော့တကယ်လားတကယ်မဟုတ်ပဲနဲ့ဘလူးမတ်ကော်ဖီဖြော်ပြီးစောင့်မယ်ဒါဆိုကျွန်တော်လည်းပြန်စောင့်ထားလာခဲ့မယ်ကျွန်တော်တော့နှုတ်မဆက်ရှင်ကျွန်တော်ဒေဒီကိုဘယ်တော့မှနှုတ်မဆက်ရှင်
်ဒီလေးစားတိုင်းနဲ့ပို့ပေးပါအဝိရှော်စက်အတွက်ကြားသက်ပံကိုကျွန်တော်ကြည့်ရှိပေးပါမယ်တကယ်လို့အဲ့ဒီညာဘယ်လိုပို့ခိုင်းတာလဲလို့မင်းမသိဘူးလို့ပြောပေးပါခင်ဗျာပို့ခောက်တော့ကျွန်တော်ထပ်ပေးပါကောင်းပါကောင်းပါအခုရအောင်ပို့ပေးမယ်ငန်းကြီးကြိုက်တဲ့အဝိရှော်တက်ကိုရွေးလိုက်လေနော်ရအောင်ပို့ပေးနေညာနော်ကျေးဇူးပါခင်ဗျာကြည့်ကြည့်ကြည့်နင်းညနေရီကျော်ဘူးသူစိတ်ကောင်းဝင်တယ်မသိပါဘူးဝိရှော့ဇာလာပေါ့ပါတဲ့ဟုတ်ပါလားလေဒီကိုခရောမက်လူပိုင်းတော့ရှိဘူးဘာပြည့်ပြပါအဲ့ဒီတော့ရန်ကျေစုတက်ပါဒါဆိုလေဒီဝိရှော့ကတော့တတ်တာသွားပြီပေါ့ဟုတ်ပေါ့အဲ့ဆောင်မအဲ့ဒီကျေစုတက်တယ်ပြောရတယ်ဒါပေမဲ့ကောင်းပတိရလူတယောက်ကပေးတဲ့ဝိရှော်ဆက်ကိုလေဒီကဘာလို့လက်ခံလိုက်တာလဲ။ဟာကို့စေတနာနဲ့အလိုမရှုပ်စေချင်လို့ပို့လိုက်တယ်။လေဒီကလက်မခံဆိုသူကစိတ်မကောင်းဖြစ်သွားမှာပေါ့။ဒါလည်းသူတိကတို့ညင်းစေချင်တာ။အာဟုတ်ဘူးလေ။ဟိုအဲ့လိုပြောတာပေါ့ပါ။အဲ့ဆိုလည်းပြီးရောဒီမှာခေါင်းဆောက်ကော်ပြီးတော့ပြောလိုက်ပါရှင်ကျေးဇူးပါမာကော်ဖီပဲတိုက်ချင်တာမဟုတ်ဘူးချောကလက်ပါတီကိုမီလိုတော့ရဘောလဲပြင်ထုတ်ဖို့ပြင်တယ chocolate เนี่ยซ่าลูกกันเนาะซ่าลูกเลยเนาะใช่เลยอ่ะช้าเลยย่าออกไปถ้าสมมุติไอ้ chocolate นี่ก็ปาเสร็จทุบไปบ้างล่ะครับปาเกทุบไปเลยดิไอ้ไอ้สัตว์อันนี้จะต้องป้องปุ๋ยดิเนาะครับโหบดุปุ๋ยเลยสัวเราไม่เกี่ยวมาเลยมาแล้วจ้ะเลยมาแล้วကူတော်လေးအရန်ကတက်တယ်ဒီမှာမလဲဆူဆူစီစီချောကလက်လက်ဆောင်လာပို့ပါဘယ်လိုလာပို့သွားလဲမသိဘူးအရင်တစ်ခေါက်ကလိုပဲဘလို့မင်းမင်းမပြောဘူးအမေမဖို့လို့တဲ့ဘာပြေပါအဲ့ဒီအမေမဖို့လို့လာလေတော်လေးတရားပဲတော်တော့သမတူလေးတင်ရင်နောက်မှမကောင်းတော့ဘူးလေလာမကေယောဒါနာလေးယောက်သွားဟာလိုက်ပါဘလို့လဲသူတည်းအခုပဲအိမ်ပြန်သွားရင်အခုပါပဲဖုန်းဆက်တာလေတတိယလို့ပေါ့အခုနာမအိမ်ပြန်သွားတယ်ဆိုရလဲသိတယ်အိမ်ရောက်ရှင်ဖုန်းဆက်လို့ကိုလုံးသွားမှလည်းသိတယ်ဒါမှတတိယနေတော့ဟမ်အလားတောင်တတိယရနေရဒါလို့အိမ်ပြန်သွားတယ်ဟုတ်ဒါဆိုနောက်လေအိမ်မပြန်တော့ဘူးလေနော်ဟုတ်အဲ့လိုတော့မရဘူးလေထို့ရင်ညာကြီးဧည့်သည်လက်မခံလေဒီကိုလေလေဒီရဲ့ပုံတူကိုတရားတည်တည်ပြေအောင်ဆိုရနေသီးလားဟမ်သူ့ပုံလေးအလောက်အများကြီးဘာလို့မို့လဲဘာဖြစ်ရမှာလဲ
ลีดี้ยังปองดูลีดี้โอ้กูเนี่ยมากระทำไม่เลยพี่รอลีดี้อุตติยาได้ไอ้ปองดูลีดี้แบบจีนี่ไหมไอ้รอกูพงศ์เสียเลยไม่รู้รอปอกูพงศ์เสียมาเอาเลยลีดี้สู้ยังเสียไม่ชีรอเลยเก้ามาบีเก้ามาบีน้องโอเคอะกูรอดิทูฟงชาเป็นผิว ป้าว่าท้องเลยกูเรียนตาพงพี่อะไรเรียนมีอ่ะป้าว่ามึงเล่าไม่ใช่ท้องเนี่ยเลยดูเลยลีดีเนี่ยพงพี่อะไรจ้าลูป้าว่าท้องตอนนั้นพี่ยังไม่โอ้ไม่จ้าลูตาเนี่ยพี่อะไรทำอะไรไม่รู้ไม่เนาะ Lady? ฉันเอาเบียร์ชวนยาสองเชียงลีดีตีละพอทีนี้อะคุณลูกลีดีเนี่ยฉันเอาทุกสิ่งนี้มาให้ฉันเลยไม่เกี่ยวหรออาสุเลไม่ได้เองล่ะเลยปะทำไมลีดีเอฉันเอาเนี่ยลีดีเองอะไรมาทุกสิ่งนี้มาให้ฉัน แต่ขาดเลยปัญญาเนี่ยมันว่าที่เจนเนี่ยโอ้ปัญญาเนี่ยมาสู้รอโอ้ที่เขาลีดเนี่ยยาเลยพี่รู้เขาบินยาเป็นไงชาวเลยยาแล้วพอทุกอย่างเนี่ยยาเรื่องใช่โอ้ช่วงพูดยาส่วนเนาะลูกชิมาเลยดีดีโอ้ลูกช่วงเป็นอาจารย์เลยเนาะโอ้กูไม่ได้เป็นอาจารย์กูเป็นอาจารย์สอนเองเนาะดีดี ฮัลโหลลีดาเปล่าอ๋อกูเลยลีดีอยู่เศร้าเนี่ยแต่ในน้ำร้องชินีวิลาวยังเราเลยกว่ามันนี่อะไรเปล่าเปล่าเลยแฟนฉันเนี่ยมาน้ำชอบเด็กชอบสูลีดีมันลาเราบ่ลาเราฉันน้ำเศร้าเนี่ยเนาะกูว่าเราลีดีมันลาไม่ใช่เศร้าเนี่ยมันเนาะอาสุเลยจะนี่กูน่าทายเศร้าไม่รอดูว่าเราโดนว่ามันลาใช่เลยลีดีแต่ยังร้องทายเศร้าลงมาลาย กูตั้งแต่ลงไทยสาวเลยกูตั้งแต่ลงไทยสาวเลยมันเนาะแต่ตอนลงมึงก็เลยตั้งแต่เดี๋ยวลงสาวๆดูว่าเราไม่ลาบุลีดีเก้ามือดีถ้าสู้กูว่าไปสาวไหนมันละ มีเป็นเช่าลำลาสุระจีจ้าตีรับ
Siapa saya kau nak? Cepat dah be, dalam mesin sah ni bapak melu. Oh babi, kita nak berdoa mai. Rosie ro, nak cakap apa ni? Lima pasal lo cakap macam mana cara apa? Ayo, tuh, pul, ni apa ni? Agak jauh mana lepas, tapi ni naya, ni apa? Ni apa? Nasib lah, ha? Nasib lah ni. Ayam, cungu, naru tepung cebi mana? Eh, cebi mana? Ni apa? Ni apa? Lu mungkin lu ni apa? Ni apa? Tak nak semua orang cari ni apa? Lu semua kau ambil ni cebi mana? Ini apa? Ini apa? จริงด้วยอ่ะเอ้ยเดี๋ยวว่าจองลูกศิษย์ไม่อยู่แต่พวกนี้น่าไปทานเลยโอเคเนาะไปเราก็ได้ไปอ่ะเอ้ยคุณอาจารย์คุณอาคุณตั้งใจมาว่าเขาไหนเนาะเขาเด็กตัวเมงลี่เนี่ยติดอยู่ย้อมมือเนี่ยเด้อเดี๋ยวนี้เนี่ยไม่มีสติแล้วได้ไปดีดีจะกาเป็นที่ชิงอ๋อ แกท่านเนี่ยไม่ต้องมาเอ่อขึ้นตาตรงนี้เขาไปใส่ท้ายเจนเนี่ยเอ็งมาต้องเลยยังอะไรกันนะใส่มาดูท้ายมือสิลูกว่าขึ้นอยู่เนาะรู้ว่าเช่นฮ่าฮ่าฮ่าเอาไปเนาะเข้าไปเนาะ โรนี่อ่ะแต่ต้องถูกดีกว่าใจอย่างนี้ก็ที่ชีวิตเราตัวเองชีวิตเราเลยเนี่ยลีว่าจะต้องรักใครจีบมาจะต้องพยายามสุดสมุทรเชียร์เลยไปเด็กไปกินอะไรสิไปไม่ไปแล้วเนี่ยไปแล้วมาเลยงั้นก็ไปแล้วเลยไม่มีเงิน你是我谋生的，离家故变开路，现在是忙忙的，别离是吧？今天你别离。 Kulirihu, lini ada biara apa?
กูลีรีหัวเช็ดเลยกูประตูมาไม่เช็ดแค่บุ๋มเองก็ลีรีหัวเช็ดในวิสูรได้เจ้ากูมีบ้านอยู่เพียวไรไหมกูลีรีสีดาเข้มเนี่ยต้องลีรีเล็กแค่ไหนบ้างล่ะ对对。啊，你把你笑了。他把路了。没路的啦，阿龙啊，没路，所以是的喏。走走，你不要来骗我。伊丽，你不要来骗我。 ကျွန်တော်မေလို့အမှန်တိုင်းဝန်ခံနေတော့မယ်ကျွန်တော်မှရှိသူရှိတယ်သူလည်းမယ်လေဒီလေကျွန်တော်လေဒီကိုပဲချစ်တယ်လေဒီကိုပဲလက်ထပ်မယ်ကျွန်တော်မိုင်းမိုင်းအောင်တကယ်ချင်းတယောက်ထမ်းမဟုတ်လေစမ်းမအဲ့ဒီလေဒီဆိုတော့ဘာမှနေတာလဲသူရှင်းနေအောင်ကျွန်တော်သိရတယ်ကျွန်တော်လိုက်ပြပါမယ် ไม่เอาไม่เป็นไงพี่เนี่ยจ้ะไม่โหดข้าฟ้องเบี้ยวเลยตรงนั้นแหละเนี่ยฟ้องเนี่ยป่าวว่าปิดท่าเลยไอ้ลีดี้ส่วนแรกเมนเคลียร์ฟ้องป่าวว่าก็เหมือนเป็นฟ้องเบี้ยวเนี่ยไม่ได้เด็ดเด็ดโอ้เนี่ยเมนว่าเบี้ยวเลยสาเลยไอ้กิสาเลยคนนี้อ่ะเนี่ยกาแฟใส่มาด้วยหรอเนี่ยจะเป็นเนี่ยชุดลีดี้ส่วนมาป่าวป่าวไม่ใส่นะป่าวไม่ใส่นะเด็ดเด็ดเนี่ยสูรุ่นเลยตัวว่า弟弟，你开门，西路你也不要进来了。高飞在门，你我个第二天来对你，你那都不堵嘛，不是？你别闹，我一下，不要打开后面门了。你为什么不行？今天我陪着我连夜送你，那，Harry，Harry，Harry，到底啥时候搞到Harry？ Lady，Lady，Lady，不能让我忘了Lady，Lady，Lady，Lady。哎，你爸，俺给他洗衣服了。对，这边没到，不想回来。你屋里家里，你在家上，不要你屋里屋里，对，你在家，你在家上，好歹慢慢。哎，我说的，你在家门口，Lady，叫我回去，到后面就不行了，为啥？Lady，这么大表啊，你慢慢来。 你这个人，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 你这个人
你那边领导在地下做布了，俺们哎，这看卢明丽家这边的，卢明丽那俺那老师的，这你这走路我都看着俺，你这看几把来着？俺你呢？打！打！莫！莫弄了，这老莫，老莫别来了，不别来了。我正要过来找布吧，俺给我包开那袋子，卢明丽俺那老师。 Saya lupa jamai, so saya nak jalan. Jis tu mana tu?
ตาลิสิชิเปียไม่รู้เป็นอะไรไม่ติดหูเนาะสิกูนี่แหละสิอยู่ยอมครับคราวหน้างูเนี่ยคันๆๆนี่แหละคันๆเนาะ ลีดี้ดูว่าพี่เอาใจเลยลีดี้อาจจะแค่ไม่ใช่อยู่ด้วยแต่เราไม่พูดอะไรพี่บอกลีดี้ไม่พูดหรอกพี่ลีดี้ตัวเธอจะแค่ใช่ไหมอาจจะดูดูเธอจะใช่ยังไง ลูกหนูยังกูกูน่าจะพยายามแล้วว่าเลยดูบอลดีดิวแต่แค่ไม่ใช่ลูกพี่เราแต่เราจะกูกูกูตัวเองพิทักษ์เทียบยาเลยนะแล้วน่าจะกำลังว่า ลีลีกูนี่ลีลีอยู่ที่เขี้ยวจะทำลีลีกูที่เขี้ยวจะสู้ลีลีเนี่ยดูกูจะทำให้คนมาพิบัติหรอลีลีเนี่ยสุดที่กูกำลังมีสมดุลในเย่ Thank you.
Doctor, cepat kali ye, cuma ye cili. Mau kiri ye yoga, turu turun ni biar. Luaran pikir ye yoga apa? Doctor, tanya yoga, soalnya apa? Di yoga ke, karena gua pilih yoga mau biar, sikap pilih yoga. Karena tu ngaji nunga, sedih kaya siapa, cuma bukan. Alam yang berjaga buah utau tak? Mula ni ye, cipu ni, tak mungkin orang sedar nuan, accident tu pun cipu tak. Eri accident ngah, jangan suka lah. Suka lah doktor, eri accident yang me taye aku, jenah taye semua gaya. Siapa ni mana? Mau tu deh ha, tu ye sosial mu satu orang ni ni, lady sura ludi aku sekup bumbu gaya apa ni? Tadi ye semua kacih ni. Yang kau bodoh, yang lain dan siapa kau tak tahu? Yang kau dah nampak, segugur segnya aku sudah lupa ya. Tapi memang luna aku dah rasa macam belum biasa. Tiba, doktor nyonya apa? Doktor nyonya ni dah cenderung anu lain apa? Deh, dah suruh cenderung dah mampu. Tak ni, tiang kau lama mana? Tiang kau lama ni, saya nak buat mana? Tadi cium tiang ni, memang ni macam ni tiang lama ni. Tadi tiang kau lama. Tapi, tadi ada. Tu yang saya dah mah, lady sura mingguli orang suri ni. Aku asalnya macam orang tamie. Okey lah, ini. Tapi tu itu aku, tanah itu ni aku ni bami. Tu aku lupa dah. Tapi apa je lepas bawa. Tapi tanah ni zaman tua ke orang suri. Lupa mah. Oh, tapi ni, aku kau lepas betul mana. Andi rupa bawa ni, aku cuma. Tapi dia tahu siapa yang jauh itu adalah lawan. Jisu jalan hari. Andi, tapi tu itu ni, ni ada sebab apa macam? Biar ni tapi, biar apa, buat biar apa? Ni? Siapa? Oh tu itu kan, tapi ni si jahat. Okey lah, tapi ni ada. Jauh lah bino. Nenai, ini sopjo je nasi kado kau hilir. Eraharo, kau membara sulit sekali. Sisa tare, tensi jadane. Maliri hujan bintang le. Dari tu eh, anda tak mana apa? Siapa ya? Aye, cari sama. Kau belum siap ke lepas la? Nampak tu biasa sangat piano. Ni bawa nak piano si bawa ni. Mama, ngapio lawat tuan bayang jauh wa. Abi ma, lady dekat masih hidup. Siapa nak cara ha? Aku sih macam tu ni mana? Aku sih macam apa? Ma, ni kau tu kurang kunyit ma. Panai pula ni, kunyit yang nasi dosa, nak kunyit apa?
你 lady 有下笔吧，我是考拉笔完了。你估计没毛来，你，哎，妹妹，小红你啊，你老估计没毛了，有毛不啊？ 高明嘞，他是罗先，俺娘的苦妹妹了。你那俺呢？他当侬不买的那啥商家买，所以给他有，你背他买米了。买米他不好。高明，他是罗先，你俺阿妈那一票呢？弟弟说了，他开始了。 你也把我没想了，俺娘没想，侬没养好吧？我讲，俺弟弟是下地养了没养吧？弟弟的该死的呀，你没养水的，俺一看到大弟弟，俺给你阿妈，你帮你表一死的。你爱帮你学是啦？你平年没有，把皮肉没表皮了。 ตอนนี้ยืดชีพเกี่ยวกับการเกษตรช่วยสุดที่พ่อคุณจีเรียไปแต่ตอนนี้เราเปลี่ยนที่เราเปลี่ยนเนี่ยเลี้ยงสุนัขเลี้ยงเอาตัวจีที่พ่อเนี่ย ลีดีสูเรนิงเลี้ยวตัวเด็กชื่อมีตัวลูกเด็กเด็กอคุลุมิวเสียก้าวข้างซ้ายอ่ะที่ถ้าสูตัวเด็กสิกุเรียปงตุตุองส่วนในนี้สูรอตัวสิกุอ่ะตัวเด็กเด็กเขาเข้ามาลุ้นในบ่พ่อเด็กเด็กนะสมัยนี้ที่เด็กชอบจะสนใจกูได้ตัวเด็กก็สิว่าในกูไม่ซะ เท่าใดอันเดียวกันใส่กุ้งใส่เนื้อกุ้งตาบุฉันจะจูซาจีฉันที่นี่อะไรเป็นเรื่องฉันนั่นเลยฉันจะเรียนรู้แบบเดียว
ที่ปุ่นเนี่ยดีที่ผมยังมีกระเดียดีที่ปุ่นสาดไปตุ้มยันเอาเลสต์สาช่วยเราเฉยดีที่ฉันแดงตัวเต็มเอาตัวอะไรตัวเตะช่วยกันตัดตาบอกคือสุดเป็ดฉันตุ้มยันตุ้มยันได้ด่าเธอจีบอะไรล่ะตุ้มยันกูรู้ตาลูสิ่งกูจะน่าเชื่อที่เอาด้วยตอนนี้เนี่ยเราคุยสิ่งที่จริงไม่สุดละแต่พี่รู้ไหมสุดท้ายเราจะทำได้ไหมล่ะเด็กๆกันตอนนี้เนี่ยสิ่งสุดท้ายตัวตอนนี้ชัวร์ไม่อยากจะจบตอนนี้เราต้องสุดท้ายแล้วตอนนี้เราสิ่งที่มันเป็นแบบนั้นของคุณพี่เราจะยังไม่ทำอะไรที่นี่เราบ้ามามาพิจารณาตรงกว่าตรงนี้พี่เราต้องรู้สึกตรงนี้เนี่ยมันแต่เราพยายามอะไรกันเลยอะมามาไม่เป็นไรตัวติชอบกันแต่ตอนนี้จะไปตรงนี้เนี่ยนะทุกคนก็เสียบีบีได้ไหมเนาะแต่ตรงนี้เท่านั้นเราซาดายาเส้นบีได้ไหมนายจะมาอาจจะเป็นงานเชิญเนี่ยตีชาเนี่ยไม่มาก็ซีพิวพิวมาถึงจะอามาซีมาปูชาบ้างสมพิบThank you.
ကဲဒီကိုစီပြန်လာရဲ့နော် ဒီကောင်မင်းတော့လေဒီစီကိုပြန်ပြီးနေကောင်းတော့မှာပါပြီးတော့ကိုဒီနေရာယူမုံနေကိုလေဒီနေရာနေနေဆုံးခေါ်တော့ပြန်လို့
ตั้วเสียชื่อเลยกว่าเมี้ยเมี้ยไม่ดีมาเสียตัวมาไล่ละไล่ตาเฮ้ยครับผมเนี่ยบักเกษาชื่อเลยอ้าวโหตะค่องน่ะมิ้นเนี่ยมาเป็นเนี่ยมาตุ้ยลงอ่ะดิไอ้นั่นไอ้ใจใจตะบุญนี่มิ้นไม่มีอ่ะมิ้นไม่เลยล่ะอ๋อโหตาเว้ยอ่ะเอ้ยอะไรจ๊ะพี่ล่ะเอ้ยไอ้ตะบุญนี่มิ้นเนี่ยงาเปลี่ยนตุ้ยลงเมี้ยกูตาไปแล้วจ่อเออล่ะเนี่ยชื่อตัวอย่างเอ้ยอ่ะเราจะมาเลี้ยงเนาะนามาบ่กว่าเมี้ยก
哎，这边，哥，等下给你铺出来，我让他们也拿一个拿笔的，给你记记吧。嗯，看看，哦，哦，明明虽然也是三年的事，搞完搞完，这个记了，哎，记不了。 都不见，别生意多哎！都听我这边说的，我身体了。别怕嘞，别。哦，那恁怎么也陪我考对的啊？把给啥？听我话，别。等明天对对好，比如如今见到帮助的哦，谁在他被逼他们了？不对。对对，家里，他被偷他们毛。 做严肃一点下呗，俺老都用几多啊？他们都没来得及查我，可惜哦，还没有考虑跟别人吧。你把的对呢？谁？对的，明明目目当当的呀，对的呢，他没有。 ตัวเมียอาสาทุกข์กับความเหนื่อยนี่อะไรตัวเมียตัดลูกอาสาทุกข์กับความเหนื่อยดูนี่ด้วยมานะตัวเมียขังสาเจ้าตัวเมียแทบไม่ตัวเองนี่ว่าพี่ขังสาเจ้าเนี่ยว่าแทบจะไม่อยู่เลยเราพี่ตัวเมียยังน่าว่าคอยสิทธาพี่มาสู้ส่งส่งเป็นสัตว์ทาตัวเมียใจด้วยเดียว没呀。
ပြန်ဖြစ်လာပြီဆိုတော့သူတို့တက်တော့ဒေါက်တာပြင်းနေကြစီမပြေးလိုက်တော့ဒါပေမဲ့ဒီခုဒီထားမှာတော့စိတ်ဆေးအောင်လုပ်ပါစေ။ဟုတ်ကဲ့ပါဆရာ။ကျွန်တော်စိတ်ဆေးရမလိုက်ဘူး။မြင်တရရှိနေပါတယ်။မမေကသူတို့နာမရှိနေမှာပဲ။မမေကသူတို့ကိုဘယ်လောက်ခရုစိုက်တယ်ဆိုတာဆရာတွေ့နေတာပဲလေ။ဒါမို့သူတို့ကခရုစိုက်ပါလို့ဆရာမလိုက်တော့ဘူး။ ฉันได้ชื่ออะไรเลยดิดิตุ๊ดิตุ๊ดิเมียตะเกไม่ใช่ป่าว
မင်းဟာကိုယ်စိတ်ကိုယ်တွေကပုံရိပ်ပါဒါမဲ့ဒုတိယကိုရောက်နေပြီလေဒုတိယကိုလာခဲ့တယ်ဆိုတာရှင်းထွက်လာခဲ့တာလေဒီကိုရှိတဲ့တရားမင်းမလာတဲ့တော့ပါဘူးကိုလည်းမင်းကိုမမြင်တဲ့ပါတွေ့တဲ့ပြောတော့တို့ဘရောမခွဲမသွားဘူးဆိုကိုမင်းကိုနှုတ်ဆက်နေရမှာမဟုတ်ဘူးကိုစိတ်ထင်ရတယ်မင်းကိုနှင်ထုတ်နေတာတည့်ရစတဲ့လေဒီမဖြစ်နိုင်မသိရနေကိုရှစ်ဆက်ပြီးတော့မယူရမစချင်တော့ပါဘူးလေဒီကိုမျိုးစကားတခုမပြောခဲ့ချင်တယ်ကိုမျိုးတိမတက်ရှိခဲ့ပါလေ